ኒን ሬድዮ ብሊነገ። ሰላም ኪድነኽሪነሽ ኑረንቲ። ሬድዮ ብሊና ኡናርለ አኳራ 89 0.3 ሰዓት እንተለዲነል ይነልትኸንተል ጠላቕሳኽ ደሃይ ብሊናኹግን። ኪድነኽርሸ ኑረንቲ ሬድዮ ብሊነሩ ውርሕ አፍድንኹን። ናሁ ክንትኩም ብደናኹሊክ ዳሕነዲ ሰላምዲ ታመም ዓፍየዲ ተምኔትኑኩም ንክግርገ ወልታ 42.606 አድሮ ሬድዮ ብሊና ንርኩሽሪል ጠበሺሮ ሸኑረ ለየቲኩም። ንኪስ ደለምድኖኩም ብነው ስታታትኻ እነተለየው ሰነግን። ገርደ ሬድዮ ሪኽ ብሊነ ጋብሲ እንኩርኒል ያኹቲ ልምድ ዓብዲ መሓመድ ዓንዲ ስዊዘርላንድ ልሰጅለ ፈሳኾና ንሽቃ ሰልፈ በና። ኒስን ውክብ ስሮሉ ጀረበይኹ ሕሱሪነ ኽርዲ ማነገወሉ ብሊነው ስቋላኹት እስቴኽ ጂንጋ ደንጎበ በና። ኒሰናኽር በስግዲረዲ ንርቁርዲ ይረሪ ቴራብ ክትውብሪር አንኮር በነግን። ነበክል ኸፈየግ ደውገ ወሊዲ ጋብሉ ሑማንዲ ህርከግ ድዋሲስኖኩም ግን። እነ ንኪር ስታስ ስኩስየክም ደለሞም በኸርኻ ሀኖረዲን ነታባይ ግን። ኪድነኽሪነሽ ኑረንቲ ኒል ተለይድኖ ገርደ ሬድዮ ሪኽ ብሊነ ጋብሲ እንኩርኒል ያኹቲ ልምድ ይነጨራ ዓብዲ መሓመድ ዓንዲ ስዊዘርላንድ ትልሰጅለ ፈሳኾነ ንሽቃ ሰልፈ በነት ስኩስኖኩም ግን። ዓብዱ ቲነ ስንግዱ ዋሰው ስንግዲሲ ገሪኽ ዲክ ሓመድ ድኑ ክማናኒ ንሽቂኹሊ ደኩስየክም ግን። ገርደ ራድዮ ሪኽ ብሊነ ጋብሲ እንኩርኒል። ብሊነ ጋብ ከለል አሜታት ደንቢ ዋኒር አኽለዮ ቤሊ እሰውርግኖ። እነ ጋብ እዲኒ ውድ ሐሰርትኖ ና እስሉል ድለን ክዲት ታወረው ቤሊ እሱኑ ባሕልት ጉና አኸኒ። እዲናይን እምበው ጋብሲ ጋበው ና ግርግብትሊ አውስኮት ነፍዕስ ተነኹንሎም የኽወን ቀረስ ጉድኖ እነ ተለየው ስሜመይ ድነ ተጫገመ ነኩማ እንድዲል ወር ብኩሊል አኽታስክ ቲኹዳቕ ቤሊ ስነስና አሰነው። ሰልፎኽ ብጆኽን ጋብሲ ጋበውዶ። 3 ቢልዮን አወይስ አከው ማንደሪን ይስተው ቻይኒል ጋብተው ሰነመ እማ ሴኾል ይኽስሕ አከው ጋበንቲ ሸኸው ብሊነ ሰና። እምብሊነኽ አኽረስ ግንግራ ትከትለ ርእስ ተኽላ። ሌንጋ እንጋብሲ ጋበው ጋብናውሲ ናኡኒናርዲ መሻኪ ሰነኹንሎም እመ ስዳው ድነ ቋለነኹንሎም። ሐሰርትኖ ጋበናኹመሎም ናይነግን። ሴኳ እንኩልኩል ስነዲ ጠፍሓዲ እክ እንጋብሲ ጋበውዶ። እሪውድ ነበክል ዳሐዮ እምበውማ እመ እኺሪል ልተለዮ ናግር ግብትሊ እኺሪር አረሪኔክ ነፍዕት ተነኹንሎም። እነ እንዳህበውኻ አወየ ከውናልድ አኽግና። ሰጃ አካን ወርብረ ርእስ ተኽሊ አኽኖመ መንበሮት አፈሕ መንደር ተነኹን እመ በለድ ኮረዲ ከደንቢትል ጠፍሓኽሉ ኩሎም ስቆት አወት ዩኒ መንደር ተነኹን። አንኳ እነ ጋብኔድ እርገት እርጋብሲ አውስኮት ነፍዕት ተነኹንሎም። ወልታ እሪውኸ እነ ጋብኔስ ሊንገር ጋበሰነ ጋበው እምበነኩማ ዋነነንጋ አወየ ከዋኽግና። ለንገርታ እንጋበ እርደት ናጋብሲ ጋብኒል ሱቃንተውማ ናዳበር ድኒል ለመለም የነኩማ እመ እሪው ልጀወለነኹን። ተኾታ እነ ጋበ እርደት ልቋልፍታኽ ክብያኽ ዕምር መንደር ክንየኹዱኽ ውሪ ከውኒ። ግምጃ በረይፍታኽኒ ዕምር መንደር ክንየኽ ውሪ ከውገያኹን። ወልትረምን ረንግትረንግን፣ ሰኸትረንግን፣ ሰስረንግን ወለሊኻኽታ ስክር ገኢረ ገረሰኹን። ሰሳ ወረን እንጋብስን አፍዕስኒኽ አወያኽኒ። ለለክሶም በኽማ እማ አካን ሺበ በርቁሕሶ አልቁ ሸድ ብተድሕ በረኹን። ሽካ እምበለዲ እንጋብ አረር ሰሪድላ ጋብ አሪድ እኩለ መቋልፍተኹን ናበነስ እኩሊል መአዳኹን እመ ገመጭ ሸመንደርተኹን። ሽከላ ስለል ግምደንበር ኢልካሲ ሰኽ አወያኽኒ። ግምደንበር ልምኒ ካየም አረረናኹንሎም እመ ናፈርናኹ ልግዲባኹንሎም። ሽከሌና እነ ጋብነን ሳንሳ አካን ወርሙነት አካን ለአረርሰኽመ ናርደት ነፍዕሰነኽመሎም ሳንሳ አካን ይስቱንስክ ክደልውቲ አካንሊ አረስናር እዳነው ድግናቲ ዲር አካንሊ ዲ አሪው ናተከውዲ ትልዋሲሰው። ነቲ ተለይድነይኸ እነ ሀደግሶም በውሲ ብሊን ድናትጋበው ዲዲ ሸኺስኖ ሱክስኖሎም ወጠኖ ግን። ሰልፊ ቁተሪኖ። ብሊነ ጋብሲ ጋበውት ብጅኽ ንኪትል አኽታስክ ተሀምት ግንግራ ትከትልኔ ከውግን ይሰርላ። ደአም እንከለለ ከውጋበነው ልድ አኸት ከስቴኽ አኽላ። እነ ጋብኔስ ጋበው ልድ እኳርሳኽ እንጋብሲ ገረስንሎም ገረስጊንሎም እንከሎ እንጠሮ እነ እክኔት ኹረግን። ጋብ አሪስ ጋበው ልድ እኳርሰኻ ሽከን ገረሰንሎም ሚሊነር ጋበሰነ ሽተ ጉንግራ እነ ጋብኔስ ጋበው ድሽተላኒ። አኽነዲንኻ እንከሎኸ ብሊና አካኽ እንጠሮኸ ብሊን ንሺረ ኹላ። ሊነር ብሊነ ጋብሲ ጋበው ናአውሊን ናርዲ ሻኪ ሰነኽመሎም እመ ስዳው ድነቋለነ ኹንሎም። ውራይኖ ናጋብሳ ሐየምዶ ቋለው ሰንጋን ንኽር እልን ንኽር ይና ተከዛኹግን። ላሆኪነ ላውሸን ገብል አትዋየን ድነን ከለለው አኽድነ ግንግራ ብና አኽኒ። ደአም ይነ እንን ድክልዲ አርእስት ጊሎም ብሊነ ጋብሳ የፍድኖሎም ዲዊን ይኹና። እነ ንኪር ሰና ዳለፍ ቴክኖሎጂ ሩኽ አኾ ቀዳሚን ድቁር እኺሪ ልሕበበር ሰግኒ ጋብ ብሊነው ገሪ ጋብ አግዋረውድ ሐምረው ሰዲብዮ። ውሪኽ አኸት ወንተሳ አርስሮሎም ገረስ ተገው ወንቀራ። እነ ወንቀረኔን ግምም ጃበርት ምኹር ናአክና ጃቢተ ዲዌውና አክነት ግን ገለ ናልድ ሀደግኖ። ሆርያ ክኻን ሰገሩ ኹርአተይኹር ሆርየት ጎበር ሰብ። ሆርየ እንገ ክኻን ብሊናኽ ክኻን ተከገት ከስቴኽ አኽላ። እነ ክንኒ ይኸ ንኪሪ ኹር እንጀሚሪ ኹር አኽጊ ገሪ ግምም ካርናኽ ግን። ደአም ሆርየት ብሊነ ጋብድ ይስተውልድ አሪውድ ይስተው በጀኸው። ክኻን ክር ብሊናኽ ክኻን ልሰገረው ክር በላይን አኩኑ ሽቦ ይበልሓል ሽቦ፣ ሃይፈራም ጎበዝ፣ ደበን ያለ አስከር ደበን ያለ፣ ያ ጎቦ ጎቦ፣ ምስሪ ምስሪ ያ ሐርቢ፣ አወይን ክሺትን፣ ሊኽልድ ሊኽ አምሓርኛ፣ ትግርኛ፣ ትግሬ ዳዕረብ ድግን። አረሙ ነገ እሪ ወራት ክዊኽዲ ርኽልኽር ይስተው ሆርያኽር ናይ ህንዲ መጎበር ዲት ሸኑር ቶሎም እንከልሰው አኩ ወርና ተማም ድክ ወርና ገፍክ ገፍረው ናአክና ወሀይደ ኩካ። ገለ እነ ራዲዮረ ብሊናኽ ተርዮ ሰና እመኔና ድስማ ሰው ግን ገለ ባሰረ ይስቶ ገለ ለወስረ ወጠን ሱኽ ግራ ብሊነ ጋባ ተወልወሊ እግራኒ። ስስዒት ፈርሐት በሕሮ ሩኽ ድክኻን ናዲትል ነፍዕስናኽ ዓዋዲ ብሊነው ልድላኹ ግን። ደአም ይልጎሊ ሰብ ገወሊ አርጋብድ ናአክና አቅትራ ስትፈከር ዳኹ ግን። እንትክ ተፈከር ዳኳ እንጠዓምበ ከለምቡሪኽ ብሊናኽ እንሰሳዕ እንትድ ዶሊተን ድኽር ብሊን አኩኑ እንጋብ ገፍረው ናአክነ ግን። ህምቡ እንትክ ወያ ንጉሶም፣ ማርያም ጽላሎም፣ ሹም ገደደ፣ አሰና ሰና ሰኔ ትረኤና፣ አላለየ ሎባ፣ ስስዒቱ ስታ፣ ሺብነ ድምኖሎም ገረስ ነሊ። በልነ ሊኽልድ ሊኽ፣ በልነ እንኩረን ሊኽልድ፣ በዓርሶ ዲዌው ድህምበው ድግን። አውሎ። አውሎ ብሊናኽ ካይ አኩ፣ እንተርሲሰና፣ ወርብዲሰነ ሚሪት ካይ ሸኑር ዶሰና፣ ሳደ ከቢሰ ኩካ። ቅርቅረ ቅርቅረ፣ ዮ፣ ስምሲ ሽምኖ፣ ትሕብረ፣ ይኖሰና፣ ብሊነ ዳስሊ ወርክ ኻንሊ ዋንትሬት፣ ኩርሕሲ ወንቀርደኩ። እኒ ፈላኸይ ላኽላኽልድ፣ ከለብሩን ስኬነውኽር ሕበርበሮግን። ወሶምየ ዲ ጨፈረዲ ትልኒ ሰነኽር ኮዶ፣ አሌሌወዲ ሆዴ ሻሎ ትኽሊ ይስተው ድኽር፣ እነ እወት ሀደግ ሰውድ ሕያ መኽላ። እምብሊና ጋብሲ፣ ነአውኒ ናርድ መሻኪ ሰነኹንሎም እመ ስዳውድ ነቋለነኹንሎም ይረር ወንቀራ ወንተሰ እርደር ተከቲ። ኩዋኑከ ሐገስ ትግሪ አሪው ልሳንኪትና ደንጎቢል ኩል ድርከበኩከ ኩጨርዱ ስኽር ቀበጭሰኩከ። ኒንኸ እነ ግምደንበር ይነገርደስ እሲነ ክምኔት ንሽቀደኩሰው። በላይ ነጋራተል ህምቡን ትክኻንድ ክረዲትል አኽን እሪ ዲቢል ኽር ጋብተው ጋብ ይኸው ሕበር ህምበነኩና ናውኽር ዋስድኖ ጋብ መንጎሪውድ ጋባ ይስተኩማ እሪው ተሐሸምድድኖ ዩኑ ናጋብ ስዳረነው። እንግርግር ዳበሩ ኽር እዳኑ ኽር ፈርድ ሸኸው ናእርደት ልደኮ እሪው ድኩ ጋቢ ድኖሎም ትንክብረ ጨበር ሰው ጋብ ብዲነውኻ ሸባተት ልትወከብተው። ሰይኻ እንኩልኩል ስነዲ ጠፍሐዲ እክ ብሊነ ጋብስ ዳበው ድኩ ቋንን። ሐመደይ ትልድ ኤለበር ድጊሮ ሐሊብ መንተል ገምታ ስክ ትግርኛዲ ግንዲተው። አሸረኽር ሸበቅ ባዕድ ዕመር ድሕር ኮግ ዲሩ ዲ አረብ ስነነው። ትግሬዲ ትግርኛዲ ግን ናግንዱ። ግላስ ድንቂናቅ ድኽር ትግሬዲ አረብ ስነነው። ሐጋድ ድከረንድኻ ታንታሩ በህሊምና አክነድ ናል ወረደውዲ ናል አረተውዲ ሐደረውዲ እንሰሰ ጋብ እርትርዩስ ጋበው ግን። መንጎረይስቴካ ብሊነ ጋብ ጋብተዲ ትግሬዲ ትግርኛዲ ዳንገ ኩሎም። አጀርበብዲ ሙሸዲ ሕቡብዲ ጀንገሪን ብረዲ ደከጣ ቁርዱኽ ድገበየለቡዲ ትግሬ ትኬለብሰው ግን። ገሪ ደገጊት ብሊነውድ ነበክል ዶክሬት ዶክሬት ትግርኛ ካየ ወረ ትግረ ካየ ጋበው ክርምበነው። እናው ለከመነው በጃሆ አኸው ግራ ናእኳር ስነነ ጋብኔስ ጋበው ልድና አክነድ ልኽስተኒ። ክንትስቴ ኹሰና ሻንፉርቱ እንታኽ እንአካን እንታኽሊ ወሪ እንአካን እንታኽ ተኪረ ወጀቡ ይነከው ብሊን እናል እንተው ለከመነ ኩሎም። ኩገቢውልድ ዐንቅ ክኻንትነዲ ኩገቢውድ ዐንቅኡነዲ ከተደኽ አኸውድ ይነበላይን ትግሬዲ ትግርኛዲዲ ሱስት ኔው ግን። ደአም ናብጀኻነክ ናጋብስ ጋበነ ሰና ሀበነ ጉራ ይነብሊን ስክንተነ ሰና አከኒ። ኔዕባብድ በላይን ህዩባንዲ መንብሮ ጣፍሕ መንደር ተውድድ እኮ አከነን እነ ጃቢተ ህደግ ሰውድ ሰበብድ እንጋብ ጠፍሖ ተኩል ዳድሮ ገረሶላ። ኪድነኽሪ ነሸነውረንቲ ዐብዱ ንሽቀ ሰልፈበና ነተማመ ህምቦቅ። ሊንገር በነስ ኡናርን ተራኽሉ ስኩስኖክም ግን። ወላሉና ላሉ ላሉና ወላሉና ላሉ ወላሉና ላሉ ላሉና አለይም የከልሲ። ብሌን ገራ እማና ኮሌታንተ እሙራን ሰማት የስካረይኖ ጋብረንሎም ከእሹራን ሰኔት ቁርጥጣ ቁርዲ ብሊነ ቁርክ ቡራን ክርውና ልሳትስተው እማናን ሱቅ ሙራን ወንትናር ልእምነው ናአዳም ትልሐሱራን ጨገም ወከስር ኩላን። ብንን ጎልያ እሰነብ አውን እርጋ ሃጋይን አግን አይትብሔርቲ እክብ ሰነግ በላይን መካሊት ጎልሒቲ እኺሪረል ሆየነብ ሽማገለ ገምዒቲ ወሪሌን ገባይል ሰኔት ቁርድጣ ቁርዲ ናትዘኩ ቁማና ውርድና ተታሚቲ። ወላሉና ላሉ ላሉና ወላሉና ላሉ ወላሉና ላሉ ላሉና አለየም የክልሲ። ሽከን ቋልስት ለማ መጋርሕ ድደከዲ ዓዳቲኖ ባርስት ሰውረት ጠሰስተ ደንቢ ከደን ፈርኑኽ ግናቲት ዋኺት ድነ አባይዲ ባንዴረቲት ጀረምኖ ናገርደ ድነ ናይዲ ናወክ ፈርኑኽ ከደንሲ ናበሄር ድግናይዲ ናበሄር ድግናይዲ። መደረነ ባሕሮትል ኬደራነት ሻከነክ ሻናር ሻኽኑኽ ድደጋው እኺሪር ጣከነክ ረጥተነክ ናዳንሲ ጭጉም ስኸካበነክ ሐሸምተነክ ናክልሲ ተርተሪ ስዋንሰነክ እከዳር ድእምንዲ ታሚተው ስጋበነክ ታሚተው ስጋበነክ። ወንድናር ልእምነው ናአዳም ትልሕሱራን ጨገም ወክስር ጉላን። ናውክ ፈርኖ ከደንሲ ናበሄር ድግናይዲ ናበሄር ድግናይዲ። ወንድናር ልእምነው ናአዳም ትልሕሱራን ጨገም ወክስር ጉላን። ናውክ ፈርኖ ከደንሲ ናበሄር ድግናይዲ ናበሄር ድግናይዲ። ወንድናር ልእምነው ናአዳም ትልሕሱራን ጨገም ወክስር ጉላን። ናውክ ፈርኖ ከደንሲ ናበሄር ድግናይዲ ናበሄር ድግናይዲ። ሰላም ኪድነኽር ሬድዮ ብሊነት ደለምድ ደነኽርዲ፣ ሸኑር ደነኽርዲ፣ እምብደነኹልክ ይሰላመት ገኢንተት ዩንጉስክ ይትከርክማኒል ካሲስየክም። እማ ናው ቀርነ ሰና ነግርጋትኔን ይነከው ላጭሓን ላረዓገብ እንገት ዖነዲ በስግዲ ረዲትል ፍዳ አኸውት ግርጋት አኽነዲን አንኽር ናታነስ ጉድንመታን የዓቅምት ገለ ሀሰስዮህም በኩን። እማ ኒለኽራስ ካሲስየክም። ዖነዲ በስግዲ ረዲርታና። 1994 ሰኑድ ሰሊንግዲ ሌንገ ግርገ አረባ ይፈደንስ ድሂስሩኽ ሐገል ድሩኽ ወረባ ጭልም ካውረሪ ገለበስተኹ ይሰባ ጨነት ነበሸር ሰሪላ ደፈን ስረኹ የአባ ይከው በረስነሪ ይብርድረ አርባ ይጂበ መከርሶ ቡቅቴረ ዐጨባ። እልብድየክም ንኪ ዖነ በስግዲራ ግናይልት በህልት ፈደን ባርገው ደንቢራ ረመጭ ቡቅቴኹ ናዳግል የኩንክም አቤራ አባይ ረሕመት እንክጋኹ ከብተጊን ንደንቢራ ከውላ ጭሓን ልጅ አመርዱኽ ቋሊስተኩ ስሬራ እሩም አቁመኸ ከብቲኹን ሰልበ ገኽር የግዴራ። ደአል አኹኽ ርሕፍድና ድገ ተማም ላቃስል ድንጉብ ርንገት ስበርሰው ሌንገ ድገ ላዳስል ይነፈደንስ ድሙኽ ይነልጉብተኹ ናማሽር ድማን አኹኽ ናጀኸት ይከውዔርኑኽ ጃጭል ጃርቋለጋኹ ማእኾ ፈደይረሎም ናናሽር። ዕባብትኸ ይነወረባ ሲሬኹትኸ ሰፒነከው አባይ ለኸድማደይሰው ላረዓገብ እንግገው በልንከፈ ንርግኑኽ ናበልንኸ ጎስከው ናበልንኸ ጅርምቢ ሙቕለትግያኹ እርገው መርዓውት ድስርጉግዲ ባይኦት በኽርቲገው ሽማገለ ድጌሩ ጀገና ለውፍገው ቁራቁርድ እንቃቕዲ ልሽክግ ድሀብተከው ይክልዲ ይገንዲ እሽበት ናድደከው። ወሃ ወሃ መንዱኽ እንኹራኹክ ይነልክንቲኹ ፈጠና አዳም አዳሚን ድኹረስ ጥይት ማልዴ ቀጭበልና ውረ ሀብኒኹንክም ንስኮት ይነጥንጠርና መንደርትነ መረሩኽ ይንንጉስክ ደኩረና ጀኸረስኸ ወረርና ናንተልትኸ መንተልና ከደንኩነው ሽጎሎም ልንግል ቱስረ ረሸና ከውሲ ልንግል መርሐውሮ ለኸጥስረ ከሸና። ሰሰሊኽ ሰሰሊኽ አዳም ትልጥ አኽላ ተባብ ልትኽር ከለእግን ትክሰ ወረር ስንኹን ይነልገመኽ ወጋህግን ላድጌድ ላከውዲ ላድዃር ሰፈራዕግን ላኳሪል መሐስገውመ ላኳሪል ድደኹን አለ በኽት ጨላህግን። ከመቱረ ወረኒኹ ሰነማ ከኡክብሰ ክረኹን ተኻትልት ስሙትልት ረሕመት አለ ብረኹን እንዴ ልትከብትሬኽር ምን ድግመ ካለ ዲኒኽ ቁረኹን ምን ድግመ ባጢሮ ጅሙኽ ድሙረ ጉረኹን እስረኹመ መናብረት እመ ቁርቁር ትረኹን እመ ነባኺሲ ቒሪትክ ናድግ አብር ክረኹን ደገሚ እንዴ እነተለይ ግነኽርት ውረእ ልብ ትረኹን። ንስም ጉሀይ ዘለለ ይብር ቀሪ መንግገው እነ ብተጃሩኽ ልድኳ ናርሕኩለ ሰርገው ወር ወረበ ደቤሎም ናሱከር አድገው ወር ፍትሕ ዋንቴ እሽበ ጠረቕ ስገው ወር ገንጂ ገንጂ አኽኖ ብርጥ ፈደይ ስገው ጀኼኽር ሸከይ ሰኩሌ ውሪኽ ወንቀር ሰገው አርብየ ድሰጀ አመረ ደኮንኽር ገንጂ አለ ይብርናከው። እንትን ላዶን ክርድኑኽ አንኸ ዋንቱ ክረኽር ይትከብተ ደንቢራ ትምሰው እንገት ስረኽር አኹን የቲም ሸጎራ እኽር እንገኹ ገነኽር ይዋልዴንዲ ሻንዲ ተሻምልት ብትገኽር ለንገተድ ኳርሶ ይትከብተ እምበኽር ነስኸውልት ውሰውልት ሽጓኽ ቅዳኹ እንገኽር። ጃርሽንጎን ነፈርናሲ መንደርቱነ ሀመትል ይነከውዲ ይነዲ ሕበርሰግን ፈርሐትል ኩኳርስነስ ጥዒስደኹ አከው ይነመደትል ይትጎሊተኩን ገመ ጉሂር ወልቀትል እምበውስኸ ሰብር እውኒ ፈረውስኸ ጀነትል የወ ንጉሥ ሰሚኽ ከለብርንተት ጀነትል የወ ይነ አደራ ከለብርንተት ጀነትል። ሰርገል ገባይልት ሀብታ ዘርዝጊ ስዊድን ብሪልት። ኪድነኽር ይነሸኑረንቲ ናንተለይድኖ ኒሱም እክብስሮ ልጀረበይኹ ሕሱር ይነኽርዲ እማኒው ብሊነዋ ዓብድ ገወሊዲት ቋላኹድ እስቴኹ ጂንጋል ይንገርበነ ስኩስኖኩም ግን። መትከለበ ተርገያ ላረሌማ ክደወን ተስተንገያ። መትከለበ ተርገያ፣ መትከለበ ተርገያ ላረሌማ ክደወን ተስተንገያ። ባገሚን ዶራ ንኢንከለንተዲ ሰፈላልት ክሮ መትከለበት እርግረ ራኽሮ መትከለበት እርግያ ላረሌማ ክደወን ተስተንገያ ጎሊ ተኹላ። ወላላ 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 ላላ። ወልቶር ባጋዩ ለመተረት ማንዴ በጉ ወርካም በግማ ንአዳም ድኒ ማልዱ። ግርዋ በጉሮ ትሩብ ለዐሽክርነት ልፈሮ ወረቀት ልከተቦ ኒድ ኮሊ ተለዮ ኒኮሊ ሻኦ ሰፈላልት ክረን ይከውት። ወላላ ወላላ ወልታር ባጋዮ ለመተረት ማንዴ በጉ ወርካም በግሞ ንአዳም ድኒ ማልዱ። ወላላ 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 በደነግማ ፈረዳና ወንተት ወልታር ባጋዮ ለመኳራ ኹንተት። ከውሲ ስብዱኑ ሽሽደ ፈረውሲ ከውሲ ስብዱኑ ጎሴድ። ለሲኖ ጎሊተነክ ብለን። ወደነግማ ፈረዳና ወንተት ወልታር ባጋዮ ለመኳራ ኹንተት። ባርቸሌ ገንጅነን ቃርገ አዌልዋነክ ተወሊ። ኔንኸ ደንብርን ጎልያት ብሊነው ቀሽቀሽረ ተርዮ ሰና ወገሚንዶታት ኔሲኖ ጎሊቱን ዘመነ። ባንቸሊ ገንጅነን ቃርገ አዌልዋነክ ተወሊ። ኒን 1967 አስፋ ወልዱ ሮደው ካንተናካ ጎሊሱ ሰንገ ገወልግን። ባቸሌ ገንጅነን ቃርግ ኢልዋነ ገወሊ። ጎልያት ቀሽቀሽ ወሰና ራቁር ባገሚንዶ ኔሲነ ጎሊቲኑ ሰመና። ወሌላ ወሌላ ባቸሌ ገንጅነን ቃርግ ኢልዋነ ገወሊ። ወሌላ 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 ሌላ። ስር አበቦ ይገሮ ግናይ ሰቦ አቁሞ ወይካና ዘደ ይረገንጀ ብልማ። ወሌላ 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 ሌላ። ስር አበቦ ይገሮ ግናይ ሰርቦ አቁማ ወይካና ሰደ ይረገንጀ ብልማ። ኒርሲ ንጉሲከ ግናይ እርግነ ላኪን እማና ግናቲት አፍኑ ንጉሲ ኔሲነ ጎሊት ንዘንግ ነኩ። ወሌላ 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 ሌላ። ወዓለጃ ደርግሬ ኩኮል ጎሌ ደለማ ማንቸ ብረ ፈርግሬ። ወሌላ ወሌላ ወዓሎ ደርግሬ ኩኮል ጎሌ ደለማ ማንቸ ብረ ፈርግሬ። አለጃ ዔሎ ጅምዕ ዔሎ ዙቕረ ቁንዑ ግናይ አክሩ ንጉሲክ ጎሊል በስ ክርደረግን ጎልየስ እንከልድ ሰንገቲ ደማትከ ብራቅትነ ቤለኻ ማንሸ ብረ ፈርድ ሰንገቲ ንዕን ጎሊል ከምሮ ሰነኻ ደማትከ ብር ወንተርዶ። ወሌላ ወሌላ ወዓለጃ ደርግሬ ኩኮል ጎሌ ደለማ ማንቸ ብረ ፈርግሬ ኸይኑ ኩለኩሉ። ወለላ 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 ለላ ወለላ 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 አምበያ አምበለ ፈረንድኳ ወእለ ኩሰነ ታረሊ። እምብያኸ እምበሊ ፈረዶልኩ እሌን ኩሰነ ያኹ አረረሊ ያኹ ማለት ኒን ንእንከለንተ ንእንከል እርገሪት ፈራኽልክ ፈረን ኩሰነ አረረሊ ያኹና። ወለላ ወለላ እምብያኸ እምበሊ ፈረንድኳ ወእለ ኩሰነ ታረሊ። ወሌላ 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 ሌላ። ወንጀሊ ሌላይ ጋያየነ ዳርስ ደላይ ድነሊ። ኒን ጎልያ ካይባ ሀር ይንክኖሰነ ወስኽር ናላው ሰገረት ፍንጢር ናላው ጣየቲ ናዋኒ ደንስ አንቀይል ገንጁኒ ካነ እርገነ ጉረት ጎሊቲ ኬባ ኸነመ ኩልን ጎሊል ገምኖ ሰነኻ እንጀኺረ ያ። ወንጀሊ ሌላይ ጋያይረነ ዳርስ ደላይ ድነሊ። ኒ ውረነ ድወ ኩሎም እኮ ማለት ጎሊት ንን ጎልነሳ ተላኪን ይነ ዳር ደላይ ድነም ኩና ማለት ግን ይነ። ወለላ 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 ኢንጋ ወየ መንብሮ ደግሮማ መንዳኸም ብሮ። ኒንን ብረ ጂቦ አምሓር ዶሰነ አምሓር ኺርኺል ከውሲ ትጉስጓስ ጉዲሶሰነ ብሊን ዶይነ ጎሊት ነው እና ጎሊተ ነው። ልክዕ ግን ትኽ የደ ይርጎ እንተረኩ ከብተላ። ወሌላ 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 ሌላ። ናጎና ስማሰብ እንቃቕ የነ ሸሓናት ልድራት ግባርሊ ቁሰና ከው ሸሓናት ልተርሴሰና ኣወል እንቃቕ ሱቕ ፈረባ ኹነ እንቃቕ ግን ሸሓናትል እከጃ ኾይ ኣይን ሸሓን ልቑና። ወሌላ ወሌላ ናጎና ስማሰብ እንቃቕ የነ ሸሓናት ልድራት ይነ ጎሊት ነው ብሌን እንቃቕ ገድም ሸሓናትል ቁነት ተርሴ እንቃቕ ኣኽነ ላኪን ሱቕ ደረዮ ኣኽነ ዲን ኒድ ቆዮግር ኣኽድነሲ ይነውሎም። ወሌላ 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 ሌላ። እንጀዲና ግፉገ ንቅበሎም ትላለ እንትገኒ ኣምሓራ ይነላውት ክናለ። ኔነ ናጽነት ኤሪትረ ጀፈትና ሰልፍ ውግእ ተርሲነ ኣምሓራ ህይድኖር መታን ለመለም ይኑን ጎሴክ ደምርን ጎሊል ገምኖ ሰነ ብሌን ኔሲነ ጎሊት ነው። ወሌላ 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 ሌላ። እንጀዲና ጀቦገ ንቅበሎም ትላለ እንትገኒ ኣምሓራ ይነላውት ክናለ ይኑ። ወሌላ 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 ትርኣይ ወራ ኣምበላ ከደም ያይላለ ያኹመና ሓሸላ። ወሌላ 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 ትርኣይ ወራ ኣምበላ ከደም ያይላለ ያኹመና ሓሸላ። ሓሸላ ማነ ሱቕ ገቢ ኣኹነ በስ ሱቕ ፈርነስ እንከለና ግራ ገሪኹ። ጎትነ ደም መቃቅና ኣብተውሲ እንከሉ ንቶክ ሰንገ ኣኹኖ ጎሊል ገምኖ ሰና እና ኣከባቢትን ህምበው። ወለላ ወለላ ስራይ ወራም በላ ከደም ያየዳለ የኸመና ሸላ። ኒድክስን ቁንዑዲ ሐሸለሩዲ አኺር ተዓምብኖ ጎሊል ነው ግኔን። ወሌላ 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 ሌላ አሸለሮ ወላ ማንተ ደወደወ ኾናና ሶለ ፋለ ተቐረቦ ሃቢኾ ነስረ ኾነ ድጊት ርግን ሱቕ ርግሮ ሐሸለሰ ተይረንጉሲ ኪድንግልት ጎርበብቲ ገለ ሱር ገለ አቲ ሱትኸ ይንኹላ ኩለን ጎሊል ገምሮኸ። አላላ ወላላ አሸለሮ ወላ ማንተ ደወደወ ኾናና ሶለ ፋለ ተቐረቦ ሃቢኾን ኸይቲ። ሱራ ኹስኻ አጃቢት ስዋን አኽለኒን ጉርባብጉን አይኖ ጉርባብሊ ሲኒ ኩለን ንር ሱር አድነስ። ሰላም ኪድና ኽሪነሽ ኑረንቲ ሬድዮ ብሊና፣ ሕሱራን ሻምበላየን ቁርድ ደለዋኽ፣ ብሊና ጋብዳ ዓዳዲ ዳበርድኒል፣ ኒሰነ ኽሪነ ላናርዲ አዊናርዲ ተብድነ መታን ከደመኸኾ፣ ዲንዲ፣ ስያሰዲ፣ ደወልወልዲ ሞላዲ ስጎላልንጋኽ፣ ላጭግዕ ሻሕጋኽ፣ ናትከ ብሊነ ደሃይግን። ስርቤ ብረፍየቲ ኦኖ ኹላ፣ ኦኖ ኹላ፣ ዋልደን ገወር ኖ ኹላ። ስርቤ ብረፍየቲ ኦኖ ኹላ፣ ኦኖ ኹላ፣ ናውን ገወር ኖ ኹላ። ስርጉይ። ሐመልማሊ ምልምሊ፣ እንከን ሱረ ጅሙሊ፣ ለምለመግን ሓምሊ፣ በሐርካነ ጋምሊ፣ ቲኳ ኸልንግንሊ፣ ሰርጎ ረኸ ከደንሊ፣ ተኸቱኽ ስንጉቱኽ ነበኽረርን ይዳርሊ፣ ነርዔር ዳኽ በኪትግን፣ ሐመድ ዳኽ ኒጃርሊ። የዋ፣ ብሊነ ይስተቲ። ሽኻር ንር ደንብግን፣ እነ ይነ ብሊና፣ ከቦ ረኸ ሐንጁሩኽ፣ ክርመ ኸሰገና፣ ንርደሀይ ኸሐኖና፣ ሻምቡ ቆሪሰና፣ ተልዋሕዋሕያ ኹንቋርደን፣ እርኩኽ ምርክሰና፣ ጃር አውሰ ዐደሎ፣ ንርጥ ወሰና፣ ውረ አውትል ፍቶ፣ ትክሰ ንርጋንሰና። ሲሬኽ ንርሐላገት። ንርጋንሰና፣ ስርጉ ኽር ሸሊል ገደል ስሮ፣ ደሀብዲ ወርከዲ፣ ሶሚት ሰርገይ ስሮ፣ ቀፍጠን ስረ ኩትሮ፣ ገሸል ወቀጥ ስሮ፣ ዕልል ፈጃጂንሲ፣ ኩይላ ኳሐል ስሮ፣ ልኩክ ድናን ትዲት፣ ሕነ ሐነን ስሮ፣ ሰንደል ሰንሰነቲ፣ ቅዲት ነስነስ ስሮ። እብልኸ ጉርትማ፣ ነብረስ ኮነን ስሮ። ታሚትረሪ ተመራ። ከነፍርከ ሰኸረ፣ አብኸ ከባር እብዋ፣ ሕሹምግን እከቁራ፣ እነይነ ሽንግርዋ፣ ስቆቲረን እወት፣ እረር ሰለ ንርእርዋ፣ ወጨም ንርህምብራ፣ ስኩረለ ለጭምብዋ፣ ሐበንዲ ፋሻዲ፣ ገውር ሳኹክን ንርግርዋ፣ መቅሬሕ ንርዳ አኽኒ፣ እንከሊር ውጅዋ። ላላሪስ ዳድሩ፣ ንርደርቢስ ደኩሩ፣ መህነንስ ድሂሰኩ፣ ንርቲ ጎፍየኹ ጋሩ፣ እንመባልስ ንሩ፣ እሽክልኤ ግን ጋብሩ፣ ድክ አኽሮ ዋንትሬ፣ ጥሩሮከ ዋንትሩ፣ ላዶን ኸሳብሩከ፣ ላዶን ኸህርከክሩ፣ እንከሊር ዓይግሊ፣ እንቋር ደኩ ሐንበስሩ። የዋ። እነ ከበ በሐርዲ፣ ጃር እዎን ሀምበሪ፣ ገብረ አኽን ወንዳ፣ ኒውክ ረቀበሪ፣ ስዳውረር አኽላ፣ ሕሹሚ ግን በሄሪ፣ ገፍር አድግን ይንላ፣ ሐየም ስግነ በደሪ፣ ጥዒስ ግሪን አመሪ፣ ንርቲ ሸኽሮ ብዳበሪ። ይሻኒ ኽር ኮድኒ፣ ጉምሽ አሸሽ ግሪ፣ ሆስሊ ህምባኽ ዐልመተስ ካየ ቀብሊስ ግሪ፣ ሆስድ ለብነኽር፣ ዋኔት ምኺር ግሪ፣ ፈጠኒ በደርዶ፣ ሐበራተል ድድ ግሪ፣ ኩዳንኪ ደኩኪ፣ ገብረስ ፍሪር ግሪ፣ ገድም። ሐየም ስግኒን ናውክር፣ ማእኮስ ተብድንን፣ ሻኒ ዲዳንዲ፣ አቕዱ ሸብደ አኽንን፣ ሰኸረዲ ስነዲ፣ ህምባኹ ግን ዲማ፣ ለብነዲ ጉነዲ፣ ኒኾርግ ጃልድ ግን ክምነዲ ብነዲ፣ መንፍዒት ሸኽላ፣ እንከልንገው ስላዲ፣ ገብረ ድባሕ ሂረና፣ ተከለለ አናዲ። ብሊና፣ ታኔረ ንርመሌለይ፣ ሻምዲ፣ ታሚድኸ ንርመገለይ፣ ዑቕባይ ምስግና፣ ካሊፎርኒ ልድ፣ ሰርገሊነ ገቢለትድ። ብርፍየቲ፣ ብርፍየቲ፣ እንኩቲ ናትግባርዶ ብርቱኻን ሆርየሲነ ሆርየሲነ እንትኖ በረጁኑ ንርክኻን ወልለነብ ንርመቀልዲ ንርገንዲ ከለብረነው ክኻንሲ እምን ድክማ ፈርዶት ድጌር መሱና ጭንብዊ ስሮና ድግሲ። መድለይድኖ ንዓንዳስር ንርእክል ሺበየነው ቅጢርሲ ከለሎኑ ኒወረበ ማሸላ ባለ ስርቢ ኽርሲ ገቢለ ኽር ናተሪሲ ዋንስኖ ታሚተው ስፍሪርኖ ወንትኖኹን ውጥኖ ናንተናሽ እንተ ሞላ ጀረብኖ። ናስር ባናና ስር ባናና ንራባይ ፈረኒ ገረማና። ስርቤ ብርፍየቲ ኡንኹላ ኡንኹላ ዋልዴን ገወር ንኹላ። ስርቤ ብርፍየቲ ኡንኹላ ኡንኹላ ናወት ገወር ንኹላ። ኒድግዲሲክ ኒድግዲሲክ ዕላላት እንንከልሳቕ ኒንግራ ጃርር ገብሩ ጃርር ገብሩ ኹብራኽር የዲ መላገሽ በላ ገውር ንኹን ገውር ንኹን ክስርቢ ዕምር ሺራ ኹንኩት ፈርደትኪና ፈርደትኪና ዲመሲ ዓይክ ሰና ስንኩንኩት። ኒድግዲሲክ ኒድግዲሲክ ዕላላት እንንከልሳቕ ኒንግራ ጃርር ገብሩ ጃርር ገብሩ ኹብራኽር የዲ መላገሽ በላ ገውር ንኹን ገውር ንኹን ክስርቢ ዕምር ሺራ ኹንኩት ፈርደትኪና ፈርደትኪና ዲመሲ ዓይክ ሰና ስንኩንኩት። ናስር ባናና ስር ባናና ንራባይ ፈረኒ ገረማና። መለለንግሮ ሰንግረማና ተባተክሮ ብረፌቴ ቆርደ ገልዴ ኣኽረንሬ ዓይክ ሰና ስምንርቲ። መለለንግሮ ሰንግረማና ተባተክሮ ብረፌቴ ቆርደ ገልዴ ኣኽረንሬ ዓይክ ሰና ስምንርቲ። ሰሳዓነ ጎሊተነ ኩሎ ንርማስር ሰራገይሶ ንርዳስር። ከስከስተነ ጎሊተነ ስርጉ ንርማስር ሰራገይሶ ንርዳስር። መለለንግሮ ሰንግረማና ተባተክሮ ብረፊቲ ቆርድ ገልዴ ኣኽረንሬ ዓይክ ሰና ስምንርቲ። መለለንግሮ ሰንግረማና ተባተክሮ ብረፊቲ ቆርድ ገልዴ ኣኽረንሬ ዓይክ ሰና ስምንርቲ። ሰሳዓነ ጎሊተነ ስርብ ንርማስር ሰራገይዞ ንርዳስር። ከስክስተነ ጎሊተነ ስርብ ንርማስር ሰራገይዞ ንርዳስር። ሰሳዓነ ጎሊተነ ስርብ ንርማስር ሰራገይዞ ንርዳስር። እስክስተኔክ በረጀኔክ ሉለ ንርማስር ሰራገይሶ ንርዳስር። ሰሰዓኔክ ወለሌዎ የነኽ ንርማስር ሰራገይሶ ንርዳስር። ጎሊተኔክ በረጀኔክ ስርግ ንርማስር ሰራገይሶ ንርዳስር። ክድነኽሪነ ሸኑረንቲ ኒልተለይድኖ እንኡናር ሽበበነክ ስኩስነሪክም በስግዲረደ ንርቁር ዲረሪ ቴራብ ክቱብሪር አንኮርበነ ስኩስኖክም ግን። ኡናር ደኳኽሲ እንሰጀርበኒል ክኻን እነ ሌንገ እንከሉቱ ግርም ደኮትኽር ንሌንገ ነፈር ወንተራት ልጎሊ ስከዮ ገወሊ ውስኮታሚቶ ውርገትኽር ማድናር ወክድ ደኮ ማስዳሒኖ ስርጒድ ከንቲበ ድናቱ ከብቲኔ ተርቋል ነርግንኹን። ማስዳሒኖ ደንብ እርጋኽ ወክድ አዋኽርጉኹን። እነ ሌንገ እንከሉት ናምራት ሰነና እንከሊር ፍረ ውላድ እሽሽኖ መእርድና አኽድና። ይገና ዓፍየት ዲኽር ፍካክ ድኻ ጃርና ሽዋን ስዋሶ ናኹረት ቁርሲ ታምብድኖ ብኽት መእርድና። ናንተለይድኖ እነ አንኮርበኒል ቋልኖ ግን። በስግዲረዲ ንርቁርዲ አንኮርበና። ስርጉ ንርኽርስ ኮል ምልሶት ወንተርደ ደንቢ የኽር ፍካክ ላክሰረ ተረኽቤት ከብሴኔስ ይኹሉ። ይኹራ መገድን በደሮ ኸጃር እመ ሺራኽዲ ዓፍየዲት ውንኩት ክቁርስ ቋሊ ስኝነት ኒዳግ ንኪስ ተርስነ ይድኩዲ ርውር ወግን ውረድ እንትንኪ ይኮታኽሩኽ ናንኻ ነይልን ጃብልግን ኩኽ ተከሊ ይባ ዮገብሩ ኹሉ። ተረኽበ ጎ ኒኽርድ ናንሰእዶ ሰሎሞ ገብረ ኒኽ ከለብሩኽ ኒኽር የሰነሉ ኪወድ ክርንግኒው ከሪሴ ውረ ተከልግን ፈላሶሩኽ ተከሉኽ። መሊካኽር ንርገፍ ንሩሲ ቅሲቲ ኒንኻ እንሕጨንስ ቋላኹት ግን ፍሩሽ ቢስትገውልት ግርም ሐጨንስቲ። ሕጨን ልትፍሮሰና ይገና ዓፍየት ንሊንገሪዳ ኣኽኖ ባለስድኖ ለፈርኖኽ ባለስኖ ለኻ እንቋሩ ንኹርጂ ምስኖ ክርርግኖ ንዩታን ወንተርኖኽ። ይገና ዓፍየት እምን ድክፋርሒ ወንተርቲ ንርትፈርሕዳኽ መሊከ እብዱሪ ልትሕኖ ድግ ንር ወንተርዳኽ። ኒንግን ይገና ዓፍየቲ ገሪኽ ዲክ ድለቕለቕ ሰይኹላ። አይ ከውዲ ቁሪ ከውዲ ፋርሓንካ ይኣኽግኒ ጉኢኽር ህምቦ ኩሎም። ናት ጉኢሳኻ ሕኖ ሰልፊ ሪሮኽ ኣኽነዲን ናለፈክት ገሪው ግናው የናኹ። ተረኽበ ኮደኒስ ኒዋስነት እምን ድክፈርሑኽ። ውረድ ንክእዃርሰኽ ኦመርን ይማደግን ይኣክነሉ። ንኽር ኒለበከት ኩሽጉጥ ዃርደኽ ብራ ክሳኽሲ ክፈርሕዱ ከግን ንፈራኹ። ቁርኣከን ኸግርም ኣኽርድ የኩ። ግጀኩማ ያ እንደና ነነር ሰላምት ዃርድንሪ ኣንቂድ ቁረድኽኒ ይኩላኽጉን የክ ፍደኩር ገምደኩር። መሊካ ይገነ ሸውሃቲ ኒስ ቋሊ ኒስ ጀሊ ኔስ እሲለ ይረክ ትዕብሰቲላ። ንርገናኻ መሽኪነት ንርቁረት ነየድተ ይሬክ የቑረ ክልሻር ድስን ኣንትኪ ይድረው ናንገ ጅሉ ምልው ይኽር ከፍካየ ነፍዓላ የቲላ። ንርለበቀትኻ ዎ ማርያም እነ የቑረት ኳዒብ ግን ሰላም ይስንና እንተለዊላ ሌንጋ ሃቢላ ይሬክ ቂርዲ ገርግ ድሺወቲ። ላኩንን ይገነ ሸውሃት ንርአመሊ ዎ ማርያም ይሮ ንርጸሎት እስረ ደንቢ ገንጅንነ ገድም መሊካ ይሮላ በጥ መጢኖኽ ጃርጥ እንሴ ከናቱ ግናው ከናኽ። ገለ ጅሙኽ ገግ ታሚተው ጌር ደንቢ መሊከ ንርገነት ይማ ኣደ ይሮ እንገንጀ ታሚታ ኹለት ቀስቀስቲላ። ውረ ይቑረ መሊካ ዳሕነማ ይሮ ይገነ ዓፍየት የኾን ርኽስት የቕድቲ። ከንዶ ኣደ ሽኽሸኩለ እርእሊ ይቲለ መሊካ። ሕበር ደ ይገነ ሸውሃት ጉሮ ንርሰረን እስረ መሊከ ረዋይን ስትክ ስረ ቋልዶ ሰና ዳሕነ ግን ኣረጊ ጉኢትክ ይቑራ እንደ ቀሸ መድያ ይሮ እትስ ደፋእ ስረ ብድሮ ናድ ትክን ይሮ ህምብረሪ ኣኹይነና ጎሪት ቀስቀስ ረናዕስቲላ። እንሲን እናጎርን ትሮ መሊካ ውራ አረጊና አረግ ጉኢትግ ማርያም እንትረነዲንክግን ይቲላ። መሊካ ላዶንኸ አንሰቲ ላዶንኸ እኖ ንርገነ ጂንገስ ሸኑረቲ። ናኺነ ዋንቱኑ ዲርወ ሰልፎኽ ኳዮኽ። እንሲንከው በልንኸ ናገሽ ዕርዲራኽ ታሲክየው በልንኸ ማለውድ ምተእነው ልግንተልቲኸ ትልጭ ምልጭ ያኩ። ናልሽ ኺድነፍኖ እኒኽር ዳፍለኮ ልግንሊ ቲኾ ወልዕስተኹም በኽሲ ቋልኖ ሰና መሊከር ሓለት ስኽር ናር እንድ እንደ ዳሕነመናው ይኔክ እኩይን እንትኖኽ። መሊካ መሓጭረት ቋልኖ ሰና ወው ማርያም ዩኑንሲግ ግጀና የቑረት ጉድያ እነ ማለውስ ስብድቶ ይኔክ ፍሪኔክ ወንተርኖኽ። መሊከ ንርገፍድ ምሕጮታኦ ለፈሮኽ። ንርገናኸ ንርዳእኽሮ አረግ መሊካ የቲለ ብሶት ሽሻኽሮ። እነሪውኻ ወው ማርያም የነኩ። ሕበረ ዲርወል የንገርኳዮኽ ደወላኽር ደወልሶኽ። ብራኽር ኒገሽክስ ኒልዮኽ። መሊከር ምሕጮኻ ተቑ ለፈሮኽ። ናው ቀርነ ሰና ኤሪትሪል ባርበ ስግዲሪ ሰና ያኹል ኣኽላ ታንታር ወትልኽር ኣከን ልግን ዓፌ ትኽሎ ዃሮ ኦቕቱግን። ኦኺነ መሓጭረ ሰና ላውላው እኩን ጃርልጥ ውስታ ኹለን ክኒዲ ክኺን ናርዲሲ ተብኖ ሓረስ ደው ኣኽንነዲን መሓጭረሪት ክልውሮ ህምቦ እኩን ጎድጉር ዃርቶ ማርያምዲ እነ ኔስተከው እኩንዲ ትልግናው መኸልተናኹር ጨበረናኹር። መበስግዲሪል እኩን ነወየው ህምበኖክ ናልድ ላርድ እኳ ይገና ዓፍየት ግን እኩናው እክብስኖኽ ይገና ዓፍየት ካየ ግን ንኪትል ገኢሮ ጅሙኽ ተቕድረሪ። ይገነ ሸውሃት ኳሲስ ረሪ እሪሪ ዋን ትሪን ነዲን ይሻነ ዓፍየታ ኪሰሪ ትልሓበስ ይተሪ ይረ ጉድለላ። እንኳሲስ ረሪ ኹይነ መሊከ ጠረግ ይቑራ መሊካ እነ ሓንስ ኩርዶኽ ንሰነ ድኮ ቋለ እርሊ ማሸላ የቲላ። ይገነ ዓፍየት እነ ብረክሶማ እንደ ቋልያ ይረ ከደንፍሮ ሰና እኩን ንርኹረት ቁይኮል ትወውስ ቋልቲ። ሕበር ዴኸነ ጸሩላይ ንርኹ ኣድሮ ወው ማርያም ኮ ዓይብ እምበኩን ይሩ የኽርዳፍለኮ ላኽታ ሲኪቲ። የኽርዳፍለኮ ቃዕረት ልገ ይግሪ ዋንትሩኸ እኩን ዕላላስ ጠላቕ ነባርኖኽ። ወልተ ዶል እልልኖ ለመትሪትል ይገነ ዓፍየት ሕርበት ስቀል ዕሮ ንርቱ ነዲላ ጣኾኽ። ይገነ ሸውሃት ይረሰና ይገነ ዓፍየት ኪሰሪ ትርሓበር ሲቲ። እነ ኹይና ኳሲስ ረሪ መሊከ ድእርግል ህምብትና ነኽራሲክ። ይገነ ዓፍየትኻ ውረ ጉደለ መለ ሸውሃት ነትኩቱ ይቲላ። ይገነ ሸውሃትኻ ናኽረ ፈርሓት ለሕበር ሲተዮ ግን ይሩላ። እነ ኹይና ኳሲስ ረሪ ሕበር ድዕላላስ ጠላቕ ረባርቱ እማ ሊንገር ቁራ ይቲ። እንሲን መንፈዶ ለመተት እልልኖኽ። እነ ኩይን እንሲን ይገነ ዓፍየትዲ ይገነ ሸውሃትዲ ስልምድኑ ኹለን። መሊካ ኸር እንሲን ኡፍ ይሮ ምርቂል ስንስፍቲ። እንሲን ይገነ ሸውሃት ስሙም ፍዲነሎም ይቲለ ይገነ ዓፍየትቲ። ይገነ ዓፍየትኻ እንባኸርስኻ ዓይቢ ይኹንሉ እንሽጓኽሱኻ ገድም እንቲ ፍዲሉ ይቲላ። እንሲን ይገነ ሸውሃት እማ ኣናዲ ተዓበ ይኹንሉ ይቲላ። እማ ጃር ዓይብ ኣኸናው ይስትኒኔኻ ናቑረ መሊከት ሰለም ነዲ ናካለ ብኹር ነዲ ትላኽኖኽ። እንዕላላስ ዋሳኽ ድገኒ ኾርግ መሊከ ቁራቁር መትጥዃር ጠሌለዮኽ። ናኺኔኻ እንሌያ ቆሌ ዓይቡድ ዓቤዲ ይስተው የኸርፍካክከው ስትክሲ ነፈርሕድ ንኹሎም። ሕበሪነ የኸርፍካክከው በገሳ ኾዲ ስነዲ እርድ ናው ኣድኖ ናኹረት ቁይትል ሓረስ ድድንና ሽሻይ ምኹር ነፈርኖኽ። ግጅኖኸ መሊከዲ ለቆርዲት እንልግን ሓዲስ ለእተይስኑ ኹሎም። ናኼኸ ተረኽበ እኒ ኽርየ ሰነሉ እምንድግ ኒኮት ኣኾኽ። ስሕዲ ሰሰል ያኽድወል ትረንድላኽ ኣመጫዕተው ደውድ ሺብድ ዓይቡድ ዓቤዲ ርዃር ስነ ኣመረካ ኣኽላ። እነ ኣመረኒን እን ኢትዮጵያ ሜሪ ሰላም ደርብ ስጉሾ ሒልድ ኤሪትርየት ኢትዮጵያ ዋኽዶም ልቀረንዶን ለሓለኖ ሰነ እዲና ኸርቋሎ ኸቋልገ ሰነ ዋሱ ኸዋስገ ሰነ ኣኾም መሸሽነዲን እነ ወራርኒስ ወጋ ሂድኖ ገባር ኤረትርዩ ናውፕላናን አኽኖ አባይ ቅብላ ሰልፍ ሰልፋይ ናሴፍ ጉድነ አመረግን። እን ዓይቡድ ዐበይት ናገነር ሸብድ ለገዱን ፈርነሰና እን ኤረትርዩ ቁር ኒል ደበልትነ ጋርኽር ኒሰና ስድቕ ኢነ ከወውድ እዳኑኽር ለገዱኽር አርስትኹር ፈሩኽ። እን ሰልፍ መናዱቕ ምኹርኖ ኢትዮጵያ ሜሪር ዐዶ ለመለም ይድነ ደበል ተውከው ናተርሊ ኤረትርያ ኳረ ለብድግና ውርግናኹ። እንሴከር ወክትልድ እነ አካን ኒንካየ ግናት አባይልድ ሐገይሮ ለንገሮ ስርጋኹ። እታኽ ቁር እነ ወጨም ኒል ሰልፍ ብጅኽት ናቋልስና ኹርንድ ግን። የይእመ እንሴከር ኤረትርያ ስያሰትሲ እንገባር ኤረትርያ ውሉድ ሰልፍ ጎሌት ሐበር ድኖኽር ድዊ ድኖኽር ተርሴው ብሊና ቁር ግናቲት ግን የን ብንዊትሊ። እንንሴከ ጎሊ ስርገው ገወሊ ነተለየው ስተከውግን። ይተ 62 ሸባብ ጂባ አቀሽነ ካኖክ ደንጉለ ሺባ። ሸባብ ኩገን የትሲ ውረ ከመ አምሐራ ባርዶግን በለትሲ። ሸባብ ኤርትራ እንተላውት ሐከመ እንተ ብራ። እንጨ ጊረ እንደረድ በልበለቲ ኤርትረር ባንዲረት። ይነድ ሸባብ ድይነ ምራድ ግን ገርኸ ይነትነቱ ቂርኸ ላድ ግን። ኳረዲ ስወዲ እንቃዕ ከማ ከምሳ ፈርቱነ ይነዲ። አስመሪልድ ከረን ላገሽ ወዓቢና ሸባብ እንተረነን። ነወየኖክ ጦር ሰራዊት ተከፍኖ ህምበኖክ። ወይ አተቡሳ ደኪል ወናጀል ጊናው ኮማንዲሳ። ኔድና ተከውዲት ጎሊቱ ኑኽር ሐለዩ ኑኽርኻ እናሻንሲና ስምጥል ዋንቲኔትር ካበኒልድ ኮዶ ደንቢረ የግነትር ቋሊስኑሎም ሰመና። ናኹኑኻ እንሸፋቱግን ይስትርገው ከበሳ አኽራሲግ ቋለሱኑኽር ረደይሱኑኽር ፈርኖኽ። በገ ተረኽበ እንሴክር ወክትሊ ነኒሻነ ግርውናርዲ ብረ እንክሊዲሲ እምን ድግበት ተርሶ አንግር እንተናን ላውል ሁምበኩን ዩ ኒለበከዲግ መሊከዲ ለየመን ይቆርዲግ ያግ ይነብረ መታን ከደምኖግን የውልድ ላኹርቦኽ። ተረኽበ አረሰካየ ሰመላ ሰቃጠከ ኸይንገር ሰማው። ኒናኽነ ዴንጋ ዐንዐርዲረ ከረኑኽሊ ገርከው እርኡኑሉ ሰመናው። ኮቆርዲ ካያኽጊ እን ዐስከር ሜሪር ውዱኽር አምርትክ የኹስዮኽ። እማ ስለኻኹል አከን እሪረ ናዲ ከፍዮኽ። ናጄንጌኽ ተኩና ለፈክ ውስ አድሮ ተርስዮኽ። ፈሩ ሰንጌኽር ኮማንዲስ ልድና በለንግ ስኒመጡ ደው የነ ሰነሲኹሎም። ውላድ ሕንቆቅ ገርስሙን ውስተ ኩሉ ነናብር መታይኖ ቄርዲ ገርግዲ ከርተት የውኽር ኒሰና ገርስሙን ውስቱ ሎምርቦኽ። ህምቡንቲክ ሸባብ ሰረው ቁራቁር ሐራይር ይነሻን ሓይሳን አሪውና ተከውኽር ገሪው ስሙ ፎሎምርቦኽ። ከደኖኽር ይሱኑ ሰመኖክ። ኒስ ናይነኻ ሽከዶል አንቀይረድ ሜራ አምሐርዮኽ ዋነንኽር ከደንደድ ሜሪ ነቆሮኽ ግን ይድኖር መታን ግን። ናባንዴረድ መታን ለመለም ተርሱኑ እንምንዲርና ሱንግ ደአም ጀብሀት ግን። አኻኽዲግ አረስ ድምቃቅ ድትሚኖ ጀብሀት ይግኒ አባይ አርእገው ጋብ ናጋብነት መቁሊልድ ሓይገይሎም ሰማው። ሜሪ አምሓሪውኽር እነ አከው ስናትክ ቋሎሰና ኤሪትሪ ገባርስ ወቀጭር ተርሴዮኽ። ኒንገ እና ብረስ በሪ ፍድኖ ለመለም የው ድድኖ አከነን እነ ናት ናበየው ኽርቁይሰው ኽርድድኖ ህምበኩሎም ያኹ። ፍዑል መቁላ ሃይለ ስላሴ ረኹት ግን። ነሰበትትኻ እንሴከር ዳረትሊ ነወይስቴክ ጨፈርሱ ሰማው። ጀመልሲ ንጉስ ሃይለ ስላሴ ጀመረ ፈረ ህምቦክ ሓምድ ዓዋቴ እምን ግን እውን ብን ልጎዋንቴ ደቀሮኽ ሌማ ኹይነት ክኻንቴ ሐረጆኽ አንሰሰሪኒ ማልሲ ከተሎኽ ባሮ ባሕር ቅራንሲ ገቦሉ ባንዴረት ኒኹኒ ናይሲ ይስቱ ሰማው። አምሓሪ ሜሪ እነ አከው ስናትክ ኒላውድ አኽላ ነርኡሎም ርጋኹ። ኤሪትሪ ቁልድ ሰላዲሲ ሺኳን ጅቢኹማ ናብር በሪር መታን እውንኻ ናዲ ከደመኹን አውኽራኻ ናዲ ህምበኹን ይስተዋንቀረስ ነና ሻንሲ ደግሶ ወውልድ አርሩሉ ሰማው። አከ ቁይስትግ ይናው ሻምብርድ እንተረ ሰላዲ። ላላቶንትክ እናብረ መታን ፈየው አባጤሕ እንሽኽ እሰነን እማ አምሓረዲ ኮማንዲስዲ እነ ቁራቁር ሰረውልድ ሬሰ አረረነን ሙኻኽሰነ ጎሰስኖ አድኖ ዔሩኑ ሰማናው። ከጉኢትሮኽር ሰክሕሮኽር ትክሰ ቋልስተኽ አካንሊ ወደነ ኩሎም ወሪ ጠልሰነ ኩሎም። ነክ ደሜን ተረኽቤድኒ ጨርዲት፣ ነምሓረዳግ እርጋ ኩሎም ምንጠሪት እምን ድኮዱን ልፈሮኽ። እነ ቁራቁር ወስተርገው ደንብርንግ ደዓሪትል ደብቲኔ ሰና። እነ ናሽጉይትል ሸባብ አኽንማ ገንጀው ደዓሪትል ይነ ጎሊት ንኹሎም። እንከው ገሪው ሐሰርሱ እርግገው ስኽር ይነ በረዲ ይነ ናይዲ የነ ስነሲ ኩሎም። ነሃቢኔኻ ናብር መታን ሰገሮ አባጤዕ ናብርድ ኤሪትሪ ገባርሲ ናላውል መጢስ ንኹሎም። ሜረ አምሓርዮኽ ከውላ ረእሲ ገውሲ አነቅር ሽበ በረኼክ ማለስ ናዕሶኽ። ኒን ተርግን ኒደንቢረኻ ውረቶክ አኽራ። ኪድናኽር ይነሸ ኖረንቲ ንኪስ ደለምድኖኩም እርግናኽ ኦንኮር በነስ ነተመምድነኩን። ኪድናኽር ይነሸ ኖረንቲ ውረ ግጅድንኹን። እነ ዋስዱን ግጅድነር ጎልያ ጎሊተንተ ክዳነ ተስፉኽራ ስዊዘርላንድ ይትልት ፈሰሪነግን። ክዳነ ተስፉት ገሪኽ ዲክ ሐመድኑ ናን ሀብታት ዘርእዝጊ ፈሰውነ ህርከ ክምበኩነማ ተለይድኖ ዋሲስኖኩም ግን። ሀብታት ዘርእዝጊ ትኽር ይነ ስንግዱ ዋሰው ስንግዲሲ ገሪኽ ዲክ ሐመድኖ ልንከልነኩን። ላወክድ ብሎክ ላኹድ ኩዳር የነው እንትጊን ይኾርስክ ኩዳር ይስተውክ ንደጒን ይስቶ ገበብተ እርጎኽ። እነ እንዳኸ ገበብተ ዋኑ እንጉስክኸ ግርወላ ከመዶር ጨዓኖ ጉራብ ኢሲ እምብሎክ ልጠበሽ ይኹሎም። እነ ዐስከል ብሎክ ልተከወውልት ላኳ ትው እንቲ ግርወ ንዱራ ቢተ እንትርኹን ኩዳር ንድ እንትጊን ይንመይን ዮ ሀደድኹሉ። እንግርወኸ መስኪናይ ስኖ ነቕዩ እንጉስክ ኳይብ ኳይብ ይፋልካ በግለ፣ በስ ንኪር ደንብ እንተረሊ፣ ንክኽር ሐገዝቶ ግን በስ ኔጌ ትክዶ ይቆልዕድ ርብዕ ደደ ኤርያ ዮ ሺዊ ኹሉ። እን ዐስከሪራ ሀደድ ኣኹስክ ሀደዶ ደንቢ፣ ና እንቋል ድኹማ ና ኮሞዶር ኩልት ና ፍርደሪትክ ጓለልዶ ኳንጉር ወሐጢ እመ ኩዳርኩ ኣድረፈሪ ንኪር ደንብ ደኣም ንጥንትክ ኒቆርስክ ንጥንትክ ይኹንካ ይኹሉ። እንግርዋኻ ኮሞዶልት ና ፍርደሪቲ በህሪቲ ኳንጉ ወሐጡኹማ ትሩፍ ኣጀና ንኪር ደንብ እንተረሊ ጃርትክ ሲንኩድዮ ብርፍ ዩኽ ኒገሽ ዕዳጊ ላኽራሲ። ኒደንብ ኽር ላዶን ግጅጊ ድዃረኒ ኹጭዓኖ ጉዒድ እንትኽ ሰጋብያ ስኮደ ግርወ ሊንገር ጠበሽ ዩኽ። እን ዐስከሪረ ናን ክር ጃቨሪለት ሐራቕረ ግጃኹ ደንበሪል ሐሩቀት ኮዶኻ ድዊ እርርኳ ኸለመ እንትንት ኩዳር ደኮገት ውራቢተ እንትርኹን ሃ እንትገይን ንመክም ውረ ጀረብ ደነኹን ዮ እን ጃቨሪልስ ሲረጋኹ ተህዲሲ ኒል ኮድኹሉ። እንግርወ ጉዐ ደረ መስኪናይ ኒጉርሁፈል ኣብረኮኸ የኩሉ ኳዒብ ሀበግለ ሀበግለ በስ ንክካየ ግን ንኪር ደንቢ ኒቆርስክ እንተረሊና ኣኔስ ምኽሮ በስ ንክኸ ደኩሲለ ዮኸ ስንቕንቕዩ እንጉስክ ሺዊ ኹሉ። እን ዐስከሪረ ናንኽር ሐዋረር ስንጉል ግጆ ደንቢ፣ ንኪር ደንብኸ እንትክ ንክኻ ነጉዕ ኩልት ና ገናዲት ናን ኣንቋሉካ ወሐጢላማ ኩጉዕ ድረ ደኩ ኣዋዕኸ ንኪር ደንቢ ይኹሉ። እንግርዋ ጉዓልት ግዲ ስላሪት ወሓጦኻ ትሩፍ ይኹማ ኒገሽ ጃብራ ብርፍ ያና እምባታኹ ከላእ ስእንቋሪ ይኹ ካዕክዖ ሰነኻ እን ዐስከሪረ ሐራቕርኹማ ሐራቕሮ ድዊ ድዊ እንቲ ግርወ ውራ ክርደን ብራኹን ግኒ መሻኽርኹን ግኒ ትሮሞን ብራኹን ውረ ንጉንኩ ጥንቋሲሰኹ ሽርወማ ይኹሉ። እንግርዋ ኒገሽ ጃብራ ሰደሩ እንጉስካ የኩሉ ግንስ ድኳ ግኒ ሻኽሊን ደኣም ኣንኻ ጃርት ጉዕ ኣደ እንትነዲን ካረሽኹን ይጉርበትሊ ድበ ምኹረ እንተረኹም በኩዋኸ ካረ ይስሮ ግን ኒኽ ግን ይጥንቋሲሰ ኩለ ይኹሉ ይስተግ። ላዶን ግርወላኹ ግሚለ ድሂሰ እርጉኽ። ላግርጋ ደርብል ወረበ ላኹሊ ቁራቁር ዲኒ ኩልማ ቁራቁሬ፣ ግሚለ ቋል ድኒ መበሳን ግሚለ ድሂሰ ይኡናር ግን ይኹሎም። እንቁራቁርኸ ቋልኒ ነበ ቋልኒ በስ ጃርጎፍ ሲንኩት ይንኹሉ። ደክሮ ናመጥመጡ ገእ የን ኣንበታኾ ድወ ኣበ ይኹሉ ናልት ላኹ። ኣሃ ይኹራ፣ እንግሚለ ኮኽ ምኹር ታቕደርጋኹመኒ ይኹሉ። የዋ የዋ በስ ኩእምን ጃርድዊኹ ከቋልዶልሁም ብረኩንቲ ኸኸ የኩሉ ግሚለ ኣደራ። እንቁራኸ ሕበረ በስ ቋሊኒ ቋሊ ቋልነሰ ቋሊ ይኹሉ። እንሊንገርኸ ሕበረ ድወ ኣበ ግሚለ ኮኹ ዕሊት ጎሰርጋኹመኒ የኩሉ። የዋ የዋ በስ ግርም ግርም እንት ቋልዶልሁም ብረኩ ፈልሶ የዋ ዕልላር ኒሪ ጎስረም ብረር ግን የኩሉ ግሚለ ኣደራ። ቋልነሳ ቋሊ በስ ዮኸ ኮደ ጋብሲ ሕልቁምሉ ወሓጦ ትም ዮኽ። እንሲኾርኸ ድወ ኣበ የኩሉ ኮደ ድሞ። ኣሃ የብ ግርወ እንሲንገር ሃለል ስጊ፣ ግሚለ ኮኹ ሽማርሲ ቀረእ ሸርጋኹመኒ ይኹሉ። የዋ በስ ግርም እንፋንቱን ቋልድኖ ልምደነኩ እንተ ዕልበር ህኒ በስ ግሚለ የኹነሰ የኾርትክ እንትን ይደነው ስሻኩ እዊል ቋልድኑ ኹንሉ እንተ ዓይብ ድወለ ኣን ይኡናር ግን ይትኮለሉ ይኹሎም። ቋልነሳ ቋለኒኒ ይኖኸ ኺሪልት ሲረገው እንትሰዋነ ኩሉ። ግርወ ሐሩቀት ድለኸ ፌሉኸ እንትን ቋልድኖ ልምደነ ጉነ ግሚለ ይኹነ እንትን ይደነ ኹሰነ ግን ወር እንትን ግን ይቀራይም ወርን ይቀሪም ሐበራ ዮኻ ሕጊር ጨጊርዮ ፍርድ አካንሊ ከሰስኹሎም። እንቁራቁርኽር ናፈረት ኺሪር ከሰሶ ፈሩ እርገው ግን እማ ጉይ ይንኽር ገድም ኺሪር ሸከይ ነፈርናኽር ግን ገድም ፍትሕ የውስክነ ዋስና አለ። ዳሕነ ግን ጉይነ ካያ ይንኹሉ ስንግጥ ይግኒ። ፈሩኒ ቃስኖ ፍርድ ልንግል እንትኖ ሰነክ ዳኛ ኮፍ የድየሎም ላኹክ ናጨገም ስጋቢነ ደንቢ እንዳኛ ናጂንገስ ዋሶ። እንቲ እና ግሚለኮኽ ምኹር ታቅዶ እርጉኽ ይረኽር ቋልዶ ልህምብረው የኩሉ። አበደይ አን ግሚለ ቋሊ ከኸየኩ እንቁራ ምኹር ታቅዶ እርጉኽማ የወንቀራኹ። ናን ናትናቱ ልንግል እሴኸ እማ ላኹ። እንቲ እወ ሀብርደ እንዶ ይተገረስርኹን። ምኹር ታቅዶ እርጉኽማ እንቲ ይረኽ ቋልግር እወ ሀብርደ ግን። ዮ ዳኛ ወጠጠ ወንቀረር ይትሉኻ እንቁራ የኩሉ። አን ግሚለ ቋሊ ደአም ግሚለ ፈላኽ ቋልኹን ቁሺል ሸከቶምበው። ግሚላ ምኹር ታቅዶምባው ስቆት ዳደቁማ ታቅዶ እንቆሻስ ሓንፍሎሉ ደኮክ። ምኹር እንጋኳ ስዳውሶ ዳደቁማ ፈላኸኒኹ ስዳዋኹ ግን በጋ ፈላኽኒው ስቋል ወገናን እንደወ የገረሳኹ። የው እንትሰእወ ኩሉ። ዳኛ ሰረጥዖሉኻ ፋኩ። ሊንገርሲ ሽንጋ ኩሉ ዳኛማ ድዊ እንቲ እና ግሚለኮኽ ዕልን ይር ጎስረሪ መእርግትን ይረኽር። ነግሚለስ ቋል ደንብረው። ወረ እድር ኩሉ፣ ወረ እደኽ ቋል ደንብረው። እወ ሀብርደ ዕልን ይር ጎስረርመ ይርኹን። የወንቀረ ኩሉ። እንቁራኻ አን ግሚለ ቋሊኒ ደአም እነ ግሚለ ደኮኽ ደርብት ካነ ላሪ ላገፍት ቁስትሮ ቋልኹን። እነ ግሚለ ሽሩ አርጋኹ አከን ላገፍት ካየ ቋደ ጉይድላ። ላዕሊ ግን ቋል ደርእማ ላገፍት ቁይኹላ። ዮ ወገሞ ግን አን እንደዋያኹ የኩሉ። እንሲንኽር ዳኛ ረጥዕስቱኹ። ግጆኾ እንሲ ኾርሲ ሽንጎ ላኹ። ላኹቱ እማ እንቲ ነግሚለስ ቋል ድኹሉ። ግሚለ ሽማር እንጋት ኮእብድ መስከር ደንብረው። እነ ግሚለስ አዊል ቋል ድኹሉ ድዊ። እየኮደ እንሲ ኾርሲ ሀደ ድኹሉ። አን ግሚለ ቋሊኒ ደአም እንግሚለ ሽኸይኽ አካንሊ ሽኽኒው ናገሽ ደንቢረ ፈረላ አካንሊ እንኩልኩልሶ ህምበው ቋልኹን። ግሚለ ሽማር እርጋ ኩለ አካን እንሽኽኒው ደንቢረ ፈሩ ሽማር ኒው ክስተ ዓምቤክ ለአካን እንኩልኩል ሰለን ይልኩከልኽር እንቁሺልኽር ካርካርያን በወኾ ፈለኸፍደኩ። እነ ንዱኸ ለአካን እንኩልኩል ሰርኩኹ እመኒት ግናን እንደዋያኹ የኩሉ። ዳኛ እንሲንኽር ለታቅሱኽ። እነ ሴኾ ቁረኔን ኸነ ሀቢነ ናሜል ሜለድክ ፍኑኽ ይስተኩ። ኪድነ ኸሪነ ሸኑር እንቲ ንኪስ ደለምድኖኩም እርግኖዊነ ስታታተ ክማነስ ነተመምድነኩን። ሰንበር ሽጓኹን ተራኽሰ እር ስታትት አረር ስንጊና ሲግ ዳሕነዲ ሰላም ዲሲ። ኪድ ሓፍ።